ກິດຈະກຳງານບຸນຜ້າກະຖິນພະລາຊະທານຂອງເຈົ້າຊີວິດແຫ່ງລາຊະອານາຈັກໄທ ສ້າງໄດ້ທັງບຸນກຸສົນ ແລະ ທັກສະການຫຼິ້ນກິລາໃຫ້ນ້ອງນ້ອຍ ໃນສາທາລະນະລັດປະຊາທິປະໄຕປະຊາຊົນລາວ, ໂດຍມີຄູຝຶກຈາກອະດີດນັກກິລາບານເຕະທີມຊາດໄທ. ເປັນກິດຈະກຳທີ່ຮ່ວມກັນມາໃນແຕ່ລະປີລະຫວ່າງລາວ-ໄທ, ເຊິ່ງໃນວັນທີ 14 ຕຸລາ 2025 ໄດ້ຈັດກິດຈະກຳສ້າງສອນນ້ອງເຕະບານ ທີ່ເດີ່ນຮົ່ມຫຍ້າທຽມ ເຄແອລາຍ ຫຼັກ 4 ແຂວງສະຫວັນນະເຂດ ສາທາລະນະລັດປະຊາທິປະໄຕປະຊາຊົນລາວ, ໂດຍມີທ່ານ ອະນຸສອນ ສຸດທິວົງ ຮອງຫົວໜ້າພະແນກສຶກສາທິການ ແລະ ກິລາແຂວງສະຫວັນນະເຂດ ພ້ອມພາກສ່ວນກ່ຽວຂ້ອງ, ຄູຝຶກ ແລະ ນັກກິລາເຂົ້າຮ່ວມ. ການຈັດກິດຈະກຳສອນນ້ອງເຕະບານໃນຄັ້ງນີ້ ແມ່ນເປັນໂອກາດອັນດີທີ່ໄດ້ເປີດໂອກາດໃຫ້ນັກກິລາຮຸ່ນເຍົາວະຊົນ ໄດ້ຮຽນຮູ້ທັກສະກິລາບານເຕະກັບຄູຝຶກທີມຊາດໄທ, ເຊິ່ງໃນຜ່ານມານັກກິລາຂອງແຂວງສະຫວັນນະເຂດກໍມີຜົນງານຫຼາຍພໍສົມຄວນ ໃນການເຂົ້າຮ່ວມການແຂ່ງຂັນກິລາບານເຕະຮຸ່ນອາຍຸບໍ່ເກີນ 11 ປີ ໃນລະດັບຊາດ, ເຊິ່ງກິດຈະກຳໃນຄັ້ງນີ້ແມ່ນມີຄວາມສຳຄັນຫຼາຍ ທີ່ໃຫ້ນັກກິລາທີ່ສັງກັດໃນໂຮງຮຽນສາມັນ ໄດ້ຮຽນຮູ້ທາງດ້ານເຕັກນິກ, ມີທັກສະໃນການເຕະບານ, ເປັນການຈູງໃຈໃຫ້ທຸກຄົນຕ້ອງຕັ້ງໃຈຮຽນເອົາຄວາມຮູ້ ແລະ ຄວາມສາມາດຈາກຄູຝຶກໄປຝຶກຊ້ອມໃນຂັ້ນຕໍ່ໄປ ເພື່ອໃຫ້ເກີດປະໂຫຍດຫຼາຍທີ່ສຸດ. ການຈັດກິດຈະກຳສ້າງສອນນ້ອງເຕະບານໄດ້ຈັດຂຶ້ນໃນລະຫວ່າງວັນທີ 14 ຫາ 16 ຕຸລາ, ມີນັກຮຽນເຂົ້າຮ່ວມປະມານ 100 ກວ່າຄົນ ທີ່ມີອາຍຸ 14 ຫາ 16 ປີ ທີ່ມາຈາກໂຮງຮຽນມັດທະຍົມສົມບູນສະຫວັນ, ມັດທະຍົມສົມບູນໂພນສະຫວັນ, ມັດທະຍົມສົມບູນຊົນເຜົ່າ ແລະ ມັດທະຍົມສົມບູນອຸດົມວິໄລ, ໂດຍມີອາຈານ ວິທະຍາ ເລົາຫະກຸນ ພ້ອມຄະນະຄູຝຶກສອນ ເຊິ່ງເປັນອະດີດນັກກິລາບານເຕະທີມຊາດໄທ ເປັນຜູ້ນຳພາຝຶກສອນໂດຍກົງ. ກິດຈະກຳສ້າງສອນນ້ອງເຕະບານແມ່ນໄດ້ຈັດທຸກໆປີ ເນື່ອງໃນໂອກາດພະລາຊະທານຜ້າມະຫາກະຖິນຂອງເຈົ້າຊີວິດແຫ່ງລາຊະອານາຈັກໄທ ມາຖວາຍທີ່ສາທາລະນະລັດປະຊາທິປະໄຕປະຊາຊົນລາວ, ເຊິ່ງໝູນວຽນໄປແຕ່ລະແຂວງ. ປີນີ້ແມ່ນຢູ່ແຂວງສະຫວັນນະເຂດ. ກະຖິນພະລາຊະທານແມ່ນຈະຈັດຂຶ້ນໃນວັນທີ 18 ຫາ 19 ຕຸລາ. ກິດຈະກຳສອນນ້ອງເຕະບານ ກໍເປັນອີກໜຶ່ງໃນກິດຈະກຳບຸນກະຖິນ. ຈຸດປະສົງແມ່ນເພື່ອຝຶກຝົນຫຼໍ່ຫຼອມເຍົາວະຊົນຮຸ່ນໃໝ່ ໃຫ້ມີໂອກາດຫຼິ້ນກິລາ, ຫ່າງໄກຈາກຢາເສບຕິດ, ຝຶກຝົນຫຼໍ່ຫຼອມຕົນເອງໃນດ້ານການເຮັດວຽກເປັນທີມ, ມີຄວາມເຂົ້າໃຈທາງດ້ານເຕັກນິກການຫຼິ້ນກິລາທີ່ຖືກຕ້ອງ. ຈາກນັ້ນກໍໄດ້ມີການຈັດແບ່ງກຸ່ມຝຶກອົບຮົມນັກກິລາບານເຕະ ເພື່ອໃຫ້ນັກກິລາໄດ້ຝຶກຊ້ອມເປັນທີມ ແລະ ເຂົ້າໃຈເຕັກນິກການເຕະບານໃຫ້ໄວຂຶ້ນ. ການຈັດກິດຈະກຳຊ້າງສອນນ້ອງເຕະບານໃນຄັ້ງນີ້ນະຄັບ ວັນທີ 14 ເຖິງ 16 ເດືອນ 10 ທີ່ແຂວງສະຫວັນນະເຂດນະຄັບ ສະໜາມກິລາຫຍ້າທຽມ ກໍມີນ້ອງນັກຮຽນເຂົ້າຮ່ວມປະມານ 100 ກວ່າຄົນ ມີຜູ້ຝຶກສອນເປັນອາຈານ ເປັນທີມຊາດໄທເກົ່ານະຄັບ ອາຈານວິທະຍາ ເລົາຫະກຸນນະຄັບ ນຳທີມມາ ແລ້ວກໍມີໂຄ້ຊອີກຫ້າຫົກຄົນມາຮ່ວມນະຄັບ. ກິດຈະກຳອັນນີ້ເຮົາກໍຈັດຂຶ້ນທຸກປີໃນໂອກາດທີ່ອັນເຊີນພະກະຖິນພະລາຊະທານຈາກພະເຈົ້າຢູ່ຫົວຂອງໄທເນີ້ຍ ມາທອດຖວາຍໃນ ສປປ ລາວ ກໍຈະວຽນກັນໄປແຕ່ລະແຂວງ ແຕ່ລະແຂວງນະຄັບ. ປີນີ້ກໍມາທີ່ສະຫວັນນະເຂດ ກະຖິນພະລາຊະທານນີ້ກໍຈະມີຂຶ້ນວັນທີ 18 19 ນີ້ນະຄັບ. ກິດຈະກຳນີ້ກໍເປັນກິດຈະກຳຕໍ່ເນື່ອງກັບງານກະຖິນພະລາຊະທານນະຄັບ. ກໍຈຸດປະສົງກໍຄືເພື່ອຝຶກໃຫ້ເຍົາວະຊົນລຸ້ນໃໝ່ໄດ້ມີໂອກາດຫຼິ້ນກິລານະຄັບ ຫ່າງໄກຈາກຢາເສບຕິດ ແລ້ວກໍຝຶກວິໄນຕົວເອງ ທຳງານໃຫ້ເປັນທີມ ມີຄວາມຕັ້ງໃຈນະຄັບ ມີຄວາມມຸ່ງໝັ້ນນະຄັບ ແລ້ວກໍມີທັກສະທີ່ພຽບພ້ອມ ໂອກາດທີ່ຈະໃຊ້ເປັນວິຊາຊີບ ປະກອບອາຊີບຕໍ່ໄປນະຄັບ ກໍຈະມີມາກຂຶ້ນນະຄັບ ແລ້ວກໍຈະທຳໃຫ້ເຍົາວະຊົນລຸ້ນໃໝ່ເນີ້ຍ ມີທັກສະທາງດ້ານການກິລາມາກຂຶ້ນນະຄັບ ຊຶ່ງກໍຈະເປັນຜົນດີແກ່ສ່ວນລວມ ແກ່ປະເທດ ສປປ ລາວ ຕໍ່ໄປດ້ວຍ.